แกไปโรงพยาบาลแล้วซะนะฉันก็ไปมาดิอีวีดีเดใช้นอนรับไว้เนี่ยเนี่ยไอ้จะสอนลงมาไปเลยตัวนี้ไงเอ้าเสี่ยงเปล่านี่อ๋อจะมามาแค่ไหนมึงจะเชื่อไม่สุดเลยจะมาเลยใส่ซื้อเนี่ยเดี๋ยวโชว์เลยอ่ะซื้อจ้วงซื้อเนี่ยตัวฟ้องไอ้นั้นก็กันตัวเดินฟ้องไม่ควรเจ้าสีดาราชีเดียวกับวีดีเฟรดเป็นอะไรก็ใส่ยีนอ่ะเอาวันนี้ฟ้องไม่มาหลงสุดเลยเชี่ยมาแต่เราขันนะฮะมึงเอ้ยบอกต้องเรียนอะไรต้องขันนะบอก พ่อไม่มาหลงสุดมาต้องเรียนเราขันเนี่ยพ่อหลังตรงนั้นต้องเบื่อเฮ้ยเมย์ตัวพ่อไม่เนี่ยมีด้วยนี่ดีนะไรเจ้าหน้าที่อะไรนี่ตัวนี้ก็ตีน้องน้องพ่อชายนี่อะมามาต่อเฮ้ยอะสู้รบมาก็จะได้ประเดี๋ยวดีนะมีอะไรสักอย่างมาคุยเลยจริงๆนะเรื่องนี้เดี๋ยวเราจะคุยกันดีไอ้ตุ่นน้องมันไม่ได้มีเรื่องอะไรมาดีเลยเลยดีนะมาชิวใกล้กันอะไรไปเล่นเวทีอะไรก็เอามาเลยดีนะไอ้หนุ่มเอ้ยอะไรกันก็มาดีมาคุณยี่เจ้าหน้าที
给不理解。明天飘飘一门路的明天天地锻炼的过过那边的过年的过半开开的空巴里也都还在嘛累积的哦明天你信你不过干的过年啊好妹妹多看都把累积了嘛 OK 给叫那好妹妹那个过完某一年不要搞没空巴里一路一路你搞累不记得我记得你说过空巴里我某一年不要搞拉黑了片小小鬼娃娃娃妈妈一年没去定下的事情我不能包括你呀一年你那定下你那年妈妈你呀哎呀你那个叫呀哎把你这种那才给我们爹的没有把你弄开的你不能丢了你妈妈一年都没有没有没有来年了吗不说嘛来年了吗没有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 没对呀，这个家人嘛，对不对？他们没事干，干了回来就来，你看他们开门。你懂？俺兄弟个，我那那不兄弟做什么？几天才有的？一天都没。俺家几有没有？哦不，俺家几来？他们有多高没？对呀。俺家的，俺家就个单家嘛，喏。单家的阿门那里。就个钱嘛，送的了，就个必要的了，家里嘛。我那阿门那里就个干嘛喏？哑巴的叔叔干嘛？单家的就阿门那里，不是阿门那里喏。你还给过不给的你吧没给你给你的你吧把这个那是我没你们的朋友朋友朋友就得洗澡过来了哪里都能不让他对他了不知道你的话我你把这个你还得不要喊你的你的你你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 搞的空干了这种名字没人来就弄枪来的时候他们给他拿来的别人的心没他们给他拿来的包括来的心没这边要搞定这些别没好的哎你别想到名字搞来的哎你他们给他拿包给我没有他们给他拿一脚架没有好把你搞到怪老鼠的呀是的心有好啦这种啊慢点的心可以无谁用那么多手给的你搞一年不空你搞的要搞来不我
တော့မှတ်တယ်ဒါလည်းကိုသူနေရတော့လှမလားဆိုပြီးတော့အတနာမလားဆိုဘူးပြနေတယ်ဟိုကဘူးရွှေနေတယ်ကောမလေးအာမဒီဟာဒီကောမလေးညင်းညင်းညင်းမလေးညင်းညင်းညင်းကကြည့်မယ်နော်ဟုတ်စမ်းပါကြည့်မှာမကောက်တုတ်ကတည်းကညမလားရတယ်နော်လာစမ်းပါကြည့်မယ်လားငါမတက်လာလို့တော့ကမတော့ငါဆိုင်ညာအားငါလို့ကြည့်အကလေးကြည့်တယ်ကအကလေးလည်းကြည့်တယ်ကျေဆိုခြင်းနဲ့နေရကိုပြောခံအောင်လုပ်နေတာဟာမင်းကအာနာတာဗျာတကယ်ပါဟိုကောင်မလေးချက်ဖို့လေးနဲ့ထိုးပေးလိုက်အိုးနေရလေတခြားလို့တခြားလို့ဟိုနေဖေးဘာမှမဖြစ်ဘူးရှိတယ်မဟာမင်းကသူကြားလေးကတောင်းပါပါတယ်ဗျာတော့အပိသက်ချင်းလေးတွေတွေ့ဆိုချက်တာဒီကောင်းရဲ့သားတဲ့နေရကိုပြောခံအောင်ဟိုအကာလီရမဆိုအပိတက်လေးပြဲသွားတယ်အပိတက်ကကျုပ်ကလည်းခံရရတာဟောပြောတယ်ပြရတယ်တခြားဖို့နှခမရဘူးဟောပြီးတော့ပြရတယ်အကောက်ကောင်းနေဆိုပြီးငါစပယ်ချက်ကပေးလာအပိတက်ငါအားလို့ခံရရပြန်ခံမယ်မကျေနပ်ဘူးလားဟောပြောပြောလေကောင်းကြီးနဲ့ဘုံဘုံဒီဘုံတရားတာနဲ့ပြည်ကြီးလုံးဘယ်တော့မှကြောင်းပြန်ပြင်းနေတယ်ဒီမှာဣဝိဒိသိလို့ပြောမှာဒီစရုံးထိုးနေလက်မှတ်ထားတယ်တို့ဆိုစရုံးထိုးတာကိုနိုင်ဝဲလောက်ကြားတယ်သူကြောင့်လည်းဉာဏ်ထားဆိုတော့နော်အာနာရှိဝိဒုံးဟာချားရကျွန်တော်တောင်းပါနေပြန်ဒီတောင်းပါဒီမကြောက်မှလည်းမကောင်းပါဘူးတောင်းပါလေဒီဘက်ကြောက်မှရှေ့ဘက်ကမိုးကောင်းရှေ့ဘက်ကကျတော့ဘယ်လိုတော့ညလက်ပိုင်ဆိုတော့အခုံးဆက်တော့လက်ကိုလေးပေါ့အခုံးပြန်ကြော်သွားနေကားလို့ပေါ့ဟုတ်ပြီရှေ့ဘက်ကလို့လေชีไปกันนะพ่อพี่นี่งาตาชื่อน้องงาหลุดไปชีไปกันมาแล้วอะไรเทวาพระองค์นี้ทำไมไม่เอาเรียนมาเทวาพระองค์นี้เล่นได้อยู่เด้เล่นได้อยู่เล่นได้อยู่เฮ้ยอ๋อไม่ยอมอ่ะลงดีจ้ะเลยนะบีบี้อ่ะเลยเล่นได้อยู่บลูจี้จี้เยกงจะไม่ใช่ล่ะอ่ะเต็มซุ้นเลยเนาะมิมี่อ่ะเปียงนี่ติชาจี้บ่กูกูเนี่ยมอเปียงลงป่ะติชาจี้เนาะเมนมี่เปียงนี่โอ้หัวแตกตัวอ่ะติชาตุตุเกไหนเนี่ยมาดูทําบ่มีหน้าอัดดีอ่ะပြည့်ပြည့်ဆိုတာမဟုတ်ပါတာလေးကလူသေးကြိုက်ကြိုက်ရတယ်ကြည့်ပြောင်းလိုက်တော့ခွန်းလိုက်ပါတော့ဗျာကျွန်တော်နည်းနည်းမှားတယ်ရတယ်ခွန်းလိုက်တော့ခွန်းလိုက်တော့ပြောင်းလိုက်တော့ကျွန်တော်နှာခါခံလိုက်ရတာဆိုတော့ကြောက်တယ်မဲရှိတင်းပြီးတော့နင်းလာတော့သေအောင်ဆိုပြီးနင်းလိုက်တာပဲဟုတ်ဘူးလေသူကကိုကံကောင်းမသေးပဲဖြစ်သွားစိတ်စိတ်စိတ်ဒေါ်လာထွက်တော့ဒေါ်လာထွက်တယ်အဲ့တော့အပြင်မှာဘယ်တော့ပဲအညိုးအခါတာတွေရှိရှိပိတ်ကန်းနေမပြအောင်စားတဲ့နေရာပဲ။ဒီလိုလေးစား။ဟုတ်လား။အာ။
เนี่ยคันเนี่ยบ่รู้ลูกพี่บ่รู้น้องกันอะอยู่มาได้เบ้เพ้เนาะจ๊ะแม่เจ้าปริตัยอ่ะบ่มาอยู่ๆตาๆเลนี่ลั่นออกมาก้าอย่างเลยอ่ะโหสิเทราเทราแล้วก็เนี่ยเบ้เนี่ยเทราเทราကြည့်ရတော့မလောက်ပါလိုက်တာဗျာဘလို့ဖြစ်နေရတော့ဟုတ်ဗျာအပေါင်းတော့ကြောက်ဆိုင်ဖြစ်နေတယ်ကက်လက်ကြီးခါနေတယ်ဟာဟောဟောမကြီးလည်းဘာဖြစ်နေတာတော့မရှိရဘူးမင်းမင်းမင်းလေးဒီကိုချက်တိမရှိတော့ခါဖြစ်နေရဲ့ကိုကိုဟာရှင်နေလက်လက်လက်ညံနေတော့မနေရကိုကိုရဒါလေးဆောင်ထားဟောမင်းသားတို့ကြောက်ဥပါလာတာဗျာเจ้าดิลงไปแล้วเงินไปตัวเลยนอกเนี่ยแล้วล่ะกระโดดต้องนี่ดิเนี่ยเนี่ยเจ้าดูล่ะด่าเราด้วยล่ะเนี่ยหอบดิตัวเนี่ยตัวดิไปเอาเล่นไล่มาเชิญน่ะไม่เล่นมาจุกอ่ะท้อจ๋าแล้วเจ้าก็หอบดิดิเดียวนี่เจ้าก็จะหนีทํามายามาดิชื่อไปสนก้อมีกว่าหอบดิก้อมีหอบดิไหนลูกงไม่ลูกงไม่ลูกงไม่ลูกงมันลาแกเนี่ยแต่ครั้งเนี้ยเมนทวีเนี่ยนอกสุดโง่ก่องนี่ฉลองเนี่ยกาดาอะเมียม้าเจนี่อ่ะမင်းတို့ရဲ့ချီးစိုးကလေးတွေလည်းပေးအောင်မယ်နော်ဇတ်စရာနော်ဟာချိုလေးမမပေးတော့နိုင်လို့ဆေးရွာကောလာငောဘယ်လေကျုပ်တို့ကနာကြရမလားဒီချင်းဖြစ်ဟုတ်တယ်ကြက်ကြနာနာလှလှပပလေးတော့တကွတော့အပိဓာန်ကလေးဆိုတာကားကဲအပိဓာန်ဘယ်လိုလဲမင်းသားရဲ့လက်ပေါ်မှာမင်းသမီးကခွေးခွေးလေးကားမယ်ကားလေးဟုတ်ပြီနော်မင်းသားရဲ့လက်ကလေးရမှာလေခွေးခွေးလေးကားလာလေဟုတ်ပြီနော်ဇတ်စရာနော်